ສະຫວັດດີຈ້າພໍ່ແມ່ພີ່ນ້ອງ, ພໍ້ກັນອີກຄືເກົ່າເນາະ ກັບໜັງສືເລື່ອງມັກຄາເນາະ. ສຳມາກຳມັນຕາເນາະພີ່ນ້ອງ. ສຳມາກຳມັນຕາຄືການກະທຳຊອບ, ກໍໄດ້ແກ່ກາຍສຸຈະລິດສາມ, ໜຶ່ງ ປານາຕິປາຕາເວລະມະນີ, ເຈດຕະນາທີ່ຊິເຮັດໃຫ້ເວັ້ນຈາກການຂ້າ ການບຽດບຽນ, ມີເມດຕາກະລຸນາຕໍ່ກັນເນາະ. ສອງ ອະທິນນາທານາເວລະມະນີ, ເຈດຕະນາທີ່ເຮັດໃຫ້ເວັ້ນຈາກການຖືເອົາຂອງທີ່ເຂົາບໍ່ໄດ້ໃຫ້ ໂດຍອາໄສອາການຂະໂມຍ, ເຄົາລົບກຳມະສິດໃນຊັບສິນຂອງຜູ້ອື່ນເນາະ. ສາມ ກາເມສຸມິດສາຈາລາເວລະມະນີ, ເຈດຕະນາທີ່ເຮັດໃຫ້ເວັ້ນຈາກການປະພຶດຜິດໃນກາມ, ບໍ່ລ່ວງລະເມີດປະເພນີທາງເພດ, ບໍ່ປະທຸດສະຫຼາຍຈິດໃຈ, ລົບຫຼູ່ກຽດຕິຍົດ, ທຳລາຍຊື່ສຽງວົງຕະກູນຂອງກັນແລະກັນເນາະ. ສຳມາກຳມັນຕະ ເວັ້ນຈາກການບຽດບຽນຊີວິດຂອງຜູ້ອື່ນ, ເວັ້ນການຂ້າ ຫຼືວ່າໃສ່ໃຫ້ຜູ້ອື່ນຂ້າ, ເວັ້ນການກະທຳໂດຍຄວາມມັກງ່າຍ ອັນອາດໃຫ້ເປັນອັນຕະລາຍແກ່ຊີວິດຂອງຜູ້ອື່ນເຂົາ, ເວັ້ນການທຳລາຍຮ່າງກາຍຜູ້ອື່ນ, ເວັ້ນການກະທຳທາງກາຍຕໍ່ຜູ້ອື່ນອັນເປັນໄປດ້ວຍອຳນາດຂອງໂທສະ, ເວັ້ນຈາກການບຽດບຽນຊັບສິນຜູ້ອື່ນ, ເວັ້ນການຂະໂມຍຊັບສິນຂອງຜູ້ອື່ນ, ເວັ້ນການຄໍຣັບຊັນ, ເວັ້ນການຄົດໂກງຜູ້ອື່ນ, ການກົນອຸບາຍຕ່າງໆ ເພື່ອເຫັນແກ່ປະໂຫຍດສ່ວນຕົນ ແລະ ພວກພ້ອງຫຼາຍກວ່າປະໂຫຍດສ່ວນລວມ, ເວັ້ນການກະທຳທາງກາຍຕໍ່ຜູ້ອື່ນ ອັນເປັນໄປດ້ວຍອຳນາດຂອງໂລພະເນາະ, ເວັ້ນຈາກການບຽດບຽນອັນເປັນທີ່ຮັກຂອງຜູ້ອື່ນ, ບໍ່ແຍ່ງຄົນຮັກຂອງຜູ້ອື່ນ, ບໍ່ພາກບຸດພັນລະຍາສາມີຂອງຜູ້ອື່ນ, ເວັ້ນການກະທຳທາງກາຍຕໍ່ຜູ້ອື່ນ ອັນເປັນໄປດ້ວຍອຳນາດຂອງລາຄະ, ບໍ່ເຫັນແກ່ໂຕ, ບໍ່ປະທຸດສະຫຼາຍຈິດໃຈ, ລົບຫຼູ່ກຽດ, ທຳລາຍຕະກູນຂອງຜູ້ອື່ນເຂົາເນາະ. ຫ້າ ສຳມາອາຊີວະເນາະ. ສຳມາອາຊີວະຄືລ້ຽງຊີບຊອບ, ກໍໄດ້ແກ່ເວັ້ນມິດສາຊີບ, ປະກອບສຳມາຊີບ, ຄືການປະກອບອາຊີບທີ່ບໍ່ເປັນມິດສາວາຈາ ແລະ ມິດສາກຳມັນຕະ, ລວມໄປເຖິງການຮັບຜິດຊອບຕໍ່ໜ້າທີ່ການງານຂອງເຈົ້າຂອງ. ພະອັດຖະກະຖາຈານໄດ້ອະທິບາຍເສີມໄວ້ວ່າ ການເວັ້ນຈາກມິດສາວະນິຊາ ຄືການຄ້າຂາຍຫ້າຢ່າງ, ໃນທີ່ນີ້ກໍໝາຍເຖິງການຄ້າຂາຍສິ່ງທີ່ອຸບາສົກອຸບາສິກາບໍ່ຄວນຊິເຮັດນັ້ນລະ. ໜຶ່ງ ສັດທະວະນິຊາ ຄ້າຂາຍອາວຸດ ຄືມີດ ປືນ ລະເບີດ ເພື່ອທຳລາຍຊີວິດຂອງຜູ້ອື່ນເຂົາ. ສອງ ສັດຕະວະນິຊາ ຄ້າຂາຍມະນຸດ ເພື່ອການຄ້າປະເວນີ, ຄ້າແຮງງານທາດ, ແຮງງານເດັກນ້ອຍ, ລວມເຖິງຄ້າຂາຍອະໄວຍະວະຂອງຜູ້ອື່ນທີ່ທາງການແພດດ້ວຍເນາະ. ສາມ ມັດສະວະນິຊາ ລ້ຽງສັດໄວ້ຂາຍ ເພື່ອໃຫ້ເຂົານຳໄປຂ້າເປັນອາຫານ. ສີ່ ມັດສະວະນິຊາ ຄ້າຂາຍນ້ຳເມົາ ລວມເຖິງສານເສບຕິດຕ່າງໆຄືກັນນັ້ນລະ. ຫ້າ ວິຊະວະນິຊາ ຄ້າຂາຍສານພິດເພື່ອທຳລາຍຊີວິດຂອງຄົນ ແລະ ສັດ, ລວມເຖິງທຳລາຍສິ່ງແວດລ້ອມນຳເນາະ. ສຳມາອາຊີວະ ການປະກອບອາຊີບທີ່ຖືກຕ້ອງເນາະ. ເຈດຕະນາງົດເວັ້ນຈາກມິດສາຊີບ, ເວັ້ນການຂາຍອາວຸດ, ເວັ້ນການຂາຍມະນຸດ, ເວັ້ນການຂາຍຊີວິດສັດ, ເວັ້ນການຂາຍສິ່ງເສບຕິດ, ເວັ້ນການຂາຍສານພິດ, ປະກອບສຳມາອາຊີບ, ເວັ້ນການປະກອບອາຊີບທີ່ຜິດຕໍ່ສຳມາວາຈາ, ກໍຄືຫຼອກລວງເຂົາເພື່ອລ້ຽງຊີບເຈົ້າຂອງ, ເວັ້ນການປະກອບອາຊີບທີ່ຜິດຕໍ່ສຳມາກຳມັນຕະ, ຄືການທຳລາຍຊີວິດຜູ້ອື່ນເພື່ອລ້ຽງຊີບເຈົ້າຂອງ, ຮັບຜິດຊອບຕໍ່ໜ້າທີ່, ຕົງຕໍ່ເວລາ, ເຮັດງານໂດຍຄວາມຂະຫຍັນຢ່າງຕໍ່ເນື່ອງ, ພັດທະນາງານຂອງເຈົ້າຂອງຢູ່ສະເໝີ, ມີຄວາມຊ່ຽວຊານໃນງານທີ່ເຈົ້າຂອງເຮັດ, ບໍ່ເຮັດງານເອົາປຽບຜູ້ອື່ນເພື່ອເອົາໂຕລອດ, ມີລະບຽບວິໄນ. ຫົກ ສຳມາວາຍາມະເນາະ. ສຳມາວາຍາມະຄືຄວາມພະຍາຍາມຊອບ, ກໍໄດ້ແກ່ສຳມາປະທານສີ່ ຫຼືວ່າຄວາມພຽນຊອບ, ຄວາມພຽນໃຫຍ່ກໍຄື ສັງວະວະລະປະທານ, ພຽນລະວັງ ຫຼືວ່າພຽນປິດກັ້ນ, ຄືພຽນລະວັງຍັບຍັ້ງບາບອະກຸສົນລະທຳທີ່ຍັງບໍ່ເກີດ, ບໍ່ໃຫ້ມັນເກີດຂຶ້ນ. ປະຫານປະທານ, ພຽນລະ ຫຼືວ່າພຽນກຳຈັດ, ຄືພຽນລະບາບອະກຸສົນລະທຳທີ່ເກີດຂຶ້ນແລ້ວ. ພາວະນາປະທານ, ພຽນຈະເລີນ ຫຼືວ່າພຽນກໍ່ໃຫ້ເກີດ, ຄືພຽນທຳກຸສົນລະທຳທີ່ຍັງບໍ່ເກີດໃຫ້ເກີດຂຶ້ນ. ອະນຸລັກຂານປະທານ, ພຽນຮັກສາ, ຄືພຽນຮັກສາກຸສົນລະທຳທີ່ເກີດຂຶ້ນແລ້ວໃຫ້ຕັ້ງໝັ້ນ ແລະ ໃຫ້ຈະເລີນຍິ່ງໆຂຶ້ນໄປຈົນບໍລິບູນນັ້ນລະ. ສຳມາວາຍາມະ ແມ່ນຊິພຽນນອກ ກໍຈົ່ງພຽນໃນນຳຢ່າງຖືກຕ້ອງເນາະ. ພຽນລະວັງອະກຸສົນທີ່ຍັງບໍ່ເກີດບໍ່ໃຫ້ເກີດຂຶ້ນ, ຄວາມໂລບ, ຄວາມໂກດ, ຄວາມຫຼົງ, ພຽນລະອະກຸສົນ ທີ່ເກີດຂຶ້ນແລ້ວ, ຄວາມໂລບ, ຄວາມໂກດ, ຄວາມຫຼົງ. ພຽນທຳກຸສົນທີ່ຍັງບໍ່ເກີດໃຫ້ເກີດຂຶ້ນ, ຄວາມບໍ່ໂລບ, ຄວາມບໍ່ໂກດ, ຄວາມບໍ່ຫຼົງ. ພຽນຮັກສາກຸສົນທີ່ເກີດຂຶ້ນແລ້ວໃຫ້ຈະເລີນ, ຄວາມບໍ່ໂລບ, ຄວາມບໍ່ໂກດ, ຄວາມບໍ່ຫຼົງເນາະ. ເຈັດ ສຳມາສະຕິເນາະ. ສຳມາສະຕິ ຄືການລະລຶກຊອບໄວ້ແກ່ສະຕິປະທານສີ່ ຄືທີ່ຕັ້ງຂອງສະຕິ. ການຕັ້ງສະຕິກຳເນີດພິຈາລະນາສິ່ງທັງຫຼາຍໃຫ້ຮູ້ຕາມຄວາມເປັນຈິງ ຫຼື ຕາມທີ່ມັນເປັນ ກະໄດ້ແກ່ ໜຶ່ງ ກາຍານຸປັດສະນາສະຕິປະທານ. ການຕັ້ງສະຕິກຳເນີດພິຈາລະນາກາຍໃຫ້ຮູ້ເຫັນຕາມຄວາມເປັນຈິງວ່າ ເປັນພຽງກາຍ ບໍ່ແມ່ນສັດບຸກຄົນໂຕຕົນເຮົາເຂົາ. ເພິ່ນຈຳແນກປະຕິບັດໄວ້ຫຼາຍຢ່າງ ກະຄື 1.1 ອານາປານສະຕິ ຮູ້ສຶກຢູ່ລົມຫາຍໃຈ. 1.2 ອິລິຍາບົດ ລະລຶກຮູ້ທັນອິລິຍາບົດໃຫຍ່. 1.3 ສຳປະຊັນຍະ ສ້າງຄວາມຮູ້ສຶກໂຕໃນທຸກຄວາມເຄື່ອນໄຫວ. 1.4 ປະຕິກູນມະນະສິການ ພິຈາລະນາສ່ວນປະກອບອັນບໍ່ສະອາດທັງຫຼາຍທີ່ລວມເຂົ້າເປັນຮ່າງກາຍເຮົານີ້. 1.5 ທາດມະນະສິການ ພິຈາລະນາເຫັນຮ່າງກາຍຂອງເຈົ້າຂອງໂດຍສັກວ່າເປັນທາດສີ່ ດິນ ນ້ຳ ໄຟ ລົມ. 1.6 ນະວະຊີວະທິກາ ພິຈາລະນາຊາກສົບໃນສະພາບຕ່າງໆ ອັນແຕກຕ່າງກັນ ເກົ້າໄລຍະເວລາ ໃຫ້ເຫັນຄວາມເປັນທຳມະດາວ່າ ຊາກສົບຂອງຜູ້ອື່ນເປັນຈັ່ງໃດ ຂອງເຮົາກໍຊິເປັນຈັ່ງຊັ້ນຄືກັນນັ້ນລະ. 2 ເວທະນານຸປັດສະນາສະຕິປະທານ ການຕັ້ງສະຕິກຳນົດພິຈາລະນາເວທະນາໃຫ້ຮູ້ເຫັນຕາມຄວາມເປັນຈິງວ່າ ເປັນແຕ່ພຽງເວທະນາ ບໍ່ແມ່ນສັດບຸກຄົນໂຕຕົນເຮົາເຂົາ ຄືໃຫ້ມີສະຕິຮູ້ຊັດເວທະນາອັນເປັນສຸກກະດີ ທຸກກະດີ ເສີຍໆກະດີ ທັງທີ່ກາມະຄຸນເປັນເຫຍື່ອລໍ້ ແລະ ທີ່ບໍ່ມີກາມະຄຸນເປັນເຫຍື່ອລໍ້ ຕາມທີ່ເປັນໄປຢູ່ໃນຂະນະນັ້ນໆນັ້ນລະ. 3 ຈິດຕານຸປັດສະນາສະຕິປະທານ ການຕັ້ງສະຕິກຳນົດພິຈາລະນາຈິດໃຫ້ຮູ້ເຫັນຕາມຄວາມເປັນຈິງວ່າ ເປັນແຕ່ພຽງຈິດ ບໍ່ແມ່ນສັດບຸກຄົນໂຕຕົນເຮົາເຂົາ ຄືມີສະຕິຮູ້ຊັດຈິດຂອງເຈົ້າຂອງທີ່ມີລາຄະ ບໍ່ມີລາຄະ ບໍ່ມີໂທສະ ບໍ່ມີໂມສະ ບໍ່ມີໂມຫະ ເສົ້າໝອງ ຫຼືວ່າຜ່ອງແຜ້ວ ຟຸ້ງຊ່ານ ຫຼືວ່າເປັນສະມາທິຕາມທີ່ມັນເປັນໃນຂະນະນັ້ນໆ. 4 ທຳມານຸປັດສະນາສະຕິປະທານ ການຕັ້ງສະຕິກຳນົດພິຈາລະນາທຳໃຫ້ຮູ້ເຫັນຕາມຄວາມເປັນຈິງວ່າ ເປັນແຕ່ພຽງທຳ ບໍ່ແມ່ນສັດບຸກຄົນໂຕຕົນເຮົາເຂົາ ຄືມີສະຕິຮູ້ຊັດໃນທຳທັງຫຼາຍກະໄດ້ແກ່ 4.1 ນິວອນ 5 ກໍຄືຄວາມຊອບ ຄວາມຊັງ ງ່ວງຊຶມ ຟຸ້ງຊ່ານ ແລະ ຄວາມສົງໄສວ່າເກີດຂຶ້ນຈັ່ງໃດ ດັບໄປຈັ່ງໃດ ເຮັດຈັ່ງໃດຈຶ່ງຊິບໍ່ເກີດອີກ. 4.2 ຂັນຫ້າ ຄືຮ່າງກາຍ ຄວາມຮູ້ສຶກສຸກທຸກເສີຍໆ ຄວາມຈຳໄດ້ໝາຍຮູ້ ຄວາມຄິດປຸງແຕ່ງ ແລະ ຄວາມຮູ້ແຈ້ງອາລົມວ່າຖືກອຸປາທານຍຶດຖືໄວ້ຈັ່ງໃດນັ້ນລະ. 4.3 ອາຍະຕະນະ 12 ກະໄດ້ແກ່ຕາກັບຮູບ ຫູກັບສຽງ ຈະມູກກັບກິ່ນ ລິ້ນກັບລົດ ກາຍກັບສຳຜັດທາງກາຍ ກະຄືຄວາມເຢັນຮ້ອນອ່ອນແຂງຢ່ອນຕຶງ ແລະ ໃຈກັບອາລົມທີ່ເກີດກັບໃຈວ່າຖືກສັງໂຍດ ຄືກິເລດເຄື່ອງລັດຕຶງ ເກາະກ່ຽວໃຫ້ຍຶດຕິດໃນອາຍະຕະນະພວກນັ້ນແບບໃດ. 4.4 ໂພຊຊົງເຈັດ ຄືສະຕິ ຄວາມລະລຶກໄດ້ ທຳມະວິໄຈ ກະຄືປັນຍາ ວິລິຍະ ຄືຄວາມພຽນ ປີຕິ ຄວາມອີ່ມເອີ່ມໃຈ ປັດສັນທິ ຄວາມເບົາກາຍເບົາໃຈ ສະມາທິ ຄວາມຕັ້ງໝັ້ນ ແລະ ອຸເບກຂາ ຄວາມມີໃຈເປັນກາງຕໍ່ອາລົມທັງຫຼາຍ ວ່າເກີດຂຶ້ນຈັ່ງໃດ ດັບໄປຈັ່ງໃດ ເຮັດຈັ່ງໃດຈຶ່ງຊິບໍ່ໃຫ້ເກີດອີກນັ້ນລະ. 4.5 ອະລິຍະສັດສີ່ ຄືການຮັບຮູ້ທຸກ ສະມຸໄທ ນິໂລດ ມັກ ຕາມຄວາມເປັນຈິງແບບນັ້ນ. ສຳມາສະຕິ ລະລຶກຮູ້ຢ່າງຖືກຕ້ອງ ລະລຶກຮູ້ກາຍຕາມຄວາມເປັນຈິງ ຮູ້ລົມຫາຍໃຈ ຮູ້ທັນອິລິຍາບົດ ທຳຄວາມຮູ້ສຶກໂຕທຸກການເຄື່ອນໄຫວ ພິຈາລະນາສ່ວນປະກອບຂອງກາຍອັນເປັນຂອງບໍ່ສະອາດ ພິຈາລະນາຮ່າງກາຍໂດຍສັກວ່າເປັນທາດສີ່ ພິຈາລະນາສົບແລ້ວນ້ອມມາສອນເຈົ້າຂອງວ່າ ເຈົ້າຂອງກໍບໍ່ພົ້ນຄວາມເປັນແບບນັ້ນຄືກັນ. ລະລຶກຮູ້ຄວາມຮູ້ສຶກຕາມຄວາມເປັນຈິງ ສຸກທຸກເສີຍໆ ອັນເກີດຈາກກາມະຄຸນ ຫຼືວ່າຮູບ ສຽງ ກິ່ນ ລົດ ສຳຜັດທີ່ໜ້າຮັກໜ້າພໍໃຈ ຫຼືວ່າບໍ່ເກີດຈາກກາມະຄຸນ. ລະລຶກຮູ້ຈິດຕາມຄວາມເປັນຈິງ ຈິດມີລາຄະຫຼືບໍ່ມີລາຄະ, ຈິດມີໂທສະຫຼືບໍ່ມີໂທສະ, ຈິດມີໂມຫະຫຼືບໍ່ມີໂມຫະ, ຈິດຟຸ້ງຊ່ານ, ຈິດສະຫງົບ, ຈິດຫົດຫູ່, ຈິດມີສະມາທິ, ຈິດເປັນຊານ ຫຼືວ່າຈິດຫຼຸດພົ້ນ. ລະລຶກຮູ້ທຳຕາມຄວາມເປັນຈິງ. ນິວອນຫ້າ ຂັນຫ້າ ອາຍະຕະນະ 12 ໂພດຊົງເຈັດ ອະລິຍະສັດສີ່ເນາະ. ແປດ ສຳມາສະມາທິ. ສຳມາສະມາທິຄືຈິດຕັ້ງໝັ້ນຊອບ, ມີຈິດຕັ້ງໝັ້ນຢູ່ໄດ້ໃນອາລົມແຫ່ງຊານ, ກໍໄດ້ແກ່ຊານສີ່ ຫຼືວ່າຮູປະຊານສີ່. ໜຶ່ງ ປະຖົມມະຊານ. ຊານທີໜຶ່ງ ມີອົງຫ້າ ຄືວິຕົກ ວິຈານ ປີຕິ ສຸກ ເອກະຄະຕາ ລະນິວອນຫ້າໄດ້. ສອງ ທຸຕິຍະຊານ ມີອົງສາມ ຄືປີຕິ ສຸກ ເອກະຄະຕາ ລະວິຕົກວິຈານ ຄືຕົ້ນເຫດແຫ່ງຄວາມຄິດເສຍໄດ້. ສາມ ຕະຕິຍະຊານ. ຊານທີສາມ ມີອົງສອງ ຄືສຸກ ເອກະຄະຕາ ແລະ ປີຕິ ລະປີຕິເສຍໄດ້ ເພາະຖືວ່າເປັນປີຕິເປັນຂອງຫຍາບເນາະ. ສີ່ ຈະຕຸລະຊານ. ຊານທີສີ່ ມີອົງສອງ ຄືອຸເບກຂາ ເອກະຄະຕາ ລະສຸກ ຄືສຸກກາຍ ແລະ ໂສມະນັດ ຄືສຸກໃຈເສຍໄດ້ນັ້ນລະ. ສຳມາສະມາທິ ຈິດຕັ້ງໝັ້ນຢ່າງຖືກຕ້ອງ. ຊານທີໜຶ່ງ ສະຫງັດຈາກກາມ ແລະ ອະກຸສົນລະທຳທັງຫຼາຍ, ບັນລຸປະຖົມມະຊານທີ່ມີວິຕົກ ມີວິຈານ ມີປີຕິ ແລະ ສຸກອັນເກີດຈາກວິເວກຢູ່. ຊານທີສອງ ເພາະວິຕົກວິຈານສະຫງົບລະງັບໄປ, ບັນລຸທຸຕິຍະຊານທີ່ມີຄວາມຜ່ອງໃສພາຍໃນ, ມີພາວະທີ່ຈິດເປັນໜຶ່ງຜຸດຂຶ້ນ, ບໍ່ມີວິຕົກ, ບໍ່ມີວິຈານ, ມີແຕ່ປີຕິ ແລະ ສຸກອັນເກີດຈາກສະມາທິຢູ່. ຊານທີສາມ ເພາະປີຕິຄາຍໄປ, ມີຈິດເປັນອຸເບກຂາ, ມີສະມາທິສຳປະຊັນຍະຢູ່ ແລະ ສະເຫວີຍສຸກດ້ວຍກາຍ ຄືນາມມະກາຍ, ກໍໄດ້ແກ່ເວທະນາ, ສັນຍາ, ສັງຂານ, ບັນລຸຕະຕິຍະຊານ ທີ່ພະອະລິຍະທັງຫຼາຍເພິ່ນກ່າວສັນລະເສີນໄວ້ ເພາະມີອຸເບກຂາ, ມີສະຕິຢູ່ເປັນສຸກນັ້ນລະ. ຊານທີສີ່ ເພາະລະສຸກ ແລະ ລະທຸກໄດ້, ເພາະໂສມະນັດ ແລະ ໂທມະນັດດັບໄປກ່ອນແລ້ວ, ບັນລຸຈະຕຸລະຊານ ທີ່ບໍ່ມີທຸກບໍ່ມີສຸກ, ມີແຕ່ສະຕິບໍລິສຸດ ເພາະອຸເບກຂາຢູ່ນັ້ນລະພີ່ນ້ອງ. ຂໍກາບຂອບພະຄຸນ ແລະ ອະນຸໂມທະນາບຸນກັບທຸກໆທ່ານທີ່ຮັບຟັງຈົນຈົບຄລິບເນາະ. ພໍ້ກັນໃໝ່ໃນຄລິບໜ້າເນາະພີ່ນ້ອງ.